ຖ້າບໍ່ໃຈເກີນຮ້ອຍ ຈະບໍ່ເຫັນພາບນີ້ອີ່ຫຼີ ກັບທີມງານກູ້ໄພອາສາສະໝັກຈາກຝັ່ງໄທ ນຳທີມເຂົ້າຊ່ວຍເຫຼືອເຈັດຊີວິດທີ່ຕິດຄ້າງຢູ່ຖ້ຳ ພ້ອມກັບອາສາສະໝັກຈາກນະຄອນຫຼວງວຽງຈັນ. ນີ້ແຫຼະເພິ່ນວ່າມາດ້ວຍໃຈ ບໍ່ໄດ້ມາເພື່ອສ້າງພາບ. ຫຼາຍຄົນຄືຊິເຫັນຄລິບແລ້ວ ນັບຕັ້ງແຕ່ທາງການລາວໄດ້ອອກປະກາດແຈ້ງການຂໍອາສາສະໝັກຈາກພາຍໃນ ແລະ ຕ່າງປະເທດ ເພື່ອມາຊ່ວຍເຈັດຊີວິດທີ່ຕິດຄ້າງຢູ່ໃນຖ້ຳ ບ້ານຜາໄຊ ເມືອງລ່ອງແຈ້ງ ແຂວງໄຊສົມບູນ ຕັ້ງແຕ່ວັນທີ 21 ເດືອນ 5 ປີ 2026 ກໍມີຫຼາຍພາກສ່ວນກ່ຽວຂ້ອງທະຍອຍເຂົ້າມາສົມທົບຫຼາຍມາກຂຶ້ນ. ພໍຮອດວັນທີ 24 ເດືອນ 5 ທາງທີມງານອາສາສະໝັກທາງຝັ່ງໄທ ນຳໂດຍສະມາຄົມສາຍທານ ແລະ ຜູ້ຊ່ຽວຊານດ້ານນັກປະດານ້ຳໃນຖ້ຳ ໄດ້ຕອບກັບກັບພາລະກິດນີ້ ແລະ ໄດ້ອອກເດີນທາງມາສົມທົບກັບທີມງານອາສາສະໝັກກູ້ໄພຈາກນະຄອນຫຼວງວຽງຈັນ 1624 ທີ່ກຳລັງປະຕິບັດໃນພື້ນທີ່ຢູ່. ພໍມາເຖິງສະຖານທີ່ໜ້າຖ້ຳທີ່ມີເຈັດຊີວິດທີ່ຕິດຄ້າງຢູ່ໃນໜ້າຖ້ຳ, ທາງກູ້ໄພທາງການໄທເຫັນສະພາບການແບບນັ້ນ ກໍບໍ່ໄດ້ນິ່ງນອນໃຈ, ຕັດສິນໃຈວາງແຜນສູບນ້ຳອອກຈາກຖ້ຳ ໂດຍໃຊ້ເຄື່ອງສູບນ້ຳຂະໜາດໃຫຍ່ຫຼາຍເຄື່ອງ ເພື່ອເລັ່ງກັບເວລາ, ເພາະຊີວິດທຸກຄົນມີຄ່າ. ຖ້າບໍ່ຖືກກັບລູກກັບເມຍໃຜອາດຈະບໍ່ຮູ້ເນາະພີ່ນ້ອງ. ພໍມາຮອດເວລາປະມານ 8 ໂມງ ທາງທີມງານກູ້ໄພອາສາສະໝັກຈາກຝັ່ງໄທ ສົມທົບກັບອາສາສະໝັກຈາກນະຄອນຫຼວງວຽງຈັນ ໄດ້ຕັດສິນໃຈມຸດລອດລົງໄປໃນຖ້ຳ ບ່ອນທີ່ຄັບແຄບອຶດອັດສຸດໆ, ມີຄວາມກວ້າງພຽງແຕ່ 60 ຊັງຕີແມັດ, ເສັ້ນທາງມີລັກສະນະດິ່ງລົງເປັນເຫວ, ລົງໄດ້ພໍແຕ່ລົມຄົນ, ແຖມອາກາດຫາຍໃຈກໍບໍ່ພຽງພໍ. ແຖມໃນຖ້ຳຍັງມີນ້ຳຂັງຫຼາຍບ່ອນ, ບາງບ່ອນກໍໄດ້ມຸດລອດໄປເພື່ອຈະເຂົ້າໄປໃນຖ້ຳໄດ້, ຕ້ອງໄດ້ມຸດຄານຄືບເຂົ້າຢ່າງລະມັດລະວັງ, ເພາະວ່າໃນຖ້ຳສ່ວນຫຼາຍຈະມີແຕ່ຫີນໜາມໜໍ່, ຕ້ອງໃຊ້ຄວາມອົດທົນສູງ ແລະ ມີສຸຂະພາບຕ້ອງເຂັ້ມແຂງ ຈຶ່ງສາມາດເຂົ້າໄປໃນຖ້ຳໄດ້. ອັນທີ່ສຳຄັນຄືກຳລັງໃຈຈາກຄົນພາຍໃນ ແລະ ຕ່າງປະເທດ ເປັນຕົ້ນວ່າພີ່ນ້ອງຊາວໄທທີ່ສົ່ງກຳລັງໃຈມາໃຫ້ຈົນລົ້ນຫຼາມ ຢູ່ໄດ້ຜ່ານຈາກທາງໂຊຊຽວ, ບໍ່ວ່າຈະເປັນນັກຂ່າວຊ່ອງໃຫຍ່ໆ ອັນດັບຕົ້ນໆຂອງປະເທດໄທ ກໍໄດ້ນຳສະເໜີຂ່າວນີ້. ນີ້ແຫຼະເພິ່ນວ່າມາດ້ວຍໃຈ ບໍ່ໄດ້ມາເພື່ອສ້າງພາບ. ຄັນບໍ່ໃຈເກີນຮ້ອຍຈິງໆ ແມ່ນບໍ່ເຫັນພາບນີ້, ເພາະວ່າການລົງໄປໃນຖ້ຳກໍບໍ່ແມ່ນເລື່ອງງ່າຍ, ເໝືອນເອົາຊີວິດເຂົ້າໄປສ່ຽງຕໍ່ກັບເຫດການດັ່ງກ່າວ. ຈັກນ້ຳຊິໄຫຼທະລັກເຂົ້າຖ້ວມມື້ໃດ, ຝົນກໍຕົກມາຕະຫຼອດຄືນ. ລ່າສຸດມື້ຄືນນີ້ ທາງເຟສອາສາສະໝັກທາງຝັ່ງໄທ ໄດ້ໂພສເຟສຫຼັງຂຶ້ນມາແຕ່ປາກຖ້ຳ ໄດ້ພູດເຖິງສະພາບການຄົ້ນຫາເຈັດຊີວິດທີ່ຕິດຢູ່ໃນຖ້ຳ ມີຄວາມຍາກລຳບາກຫຼາຍ ເພາະສະຖານທີ່ຄັບແຄບ ແລະ ມີໄລຍະທາງໃນການຄົ້ນຫາໄກຫຼາຍ. ໃນຄ່ຳຄືນຂອງວັນທີ 24 ເດືອນ 5 2026 ທີມງານກູ້ໄພໄດ້ພາກັນຍຸຕິການປະຕິບັດໜ້າທີ່ໃນເວລາປະມານ 8 ໂມງ ເພື່ອພັກຜ່ອນເອົາແຮງໄວ້ສູ່ວັນຖັດມາ. ສະພາບການອາກາດກໍບໍ່ຄ່ອຍອຳນວຍຄວາມສະດວກພໍປານໃດ ເພາະວ່າມີຝົນຕົກຕະຫຼອດທັງຄືນ, ນ້ຳກໍເລີ່ມຈະຂຶ້ນມາອີກຄັ້ງ. ສະຖານະການດັ່ງກ່າວກໍບໍ່ໜ້າໄວ້ວາງໃຈ. ຕິດຕາມກັນຕໍ່ໄປພີ່ນ້ອງ ໃນວັນຖັດມາວ່າທິດທາງການຊ່ວຍເຫຼືອ ທີມກູ້ໄພທາງຝັ່ງໄທສົມທົບກັບທາງນະຄອນຫຼວງວຽງຈັນ ຈະມີການວາງແຜນໃນການຄົ້ນຫາແນວໃດ ຫຼືວ່າຊິມີການຂໍຄວາມຊ່ວຍເຫຼືອຈາກຕ່າງປະເທດມາຊ່ວຍຕື່ມ. ຕິດຕາມນຳກັນຕໍ່ໄປພີ່ນ້ອງ. ບັດນີ້ບ່າວສົມຈິດກໍບໍ່ມີຫຍັງຫຼາຍ, ຂໍອວຍໄຊໃຫ້ພອນແດ່ທີມງານອາສາສະໝັກ ແລ້ວກະເຈັດຊີວິດທີ່ຕິດຢູ່ໃນຖ້ຳໃຫ້ຕະຫຼອດປອດໄພເນາະ. ສຸດທ້າຍບ່າວສົມຈິດຊິພາທ່ານຜູ້ຊົມໄປເບິ່ງຄລິບການຄົ້ນຫາຜູ້ປະສົບໄພຕິດຢູ່ໃນຖ້ຳທັງເຈັດທ່ານ ວ່າມັນຊິຍາກງ່າຍສ່ຳໃດເນາະພີ່ນ້ອງ, ໄປຕິດຕາມນຳກັນ. ປະມານຢູ່ 30 ແມັດຕິ ມັນລຸກນີ້ໄປແລ້ວ. ປະມານ 30 ແມັດນີ້ກໍບໍ່ ສູງໃຫຍ່. ເກັ່ງມາກເລີຍ. 30 ແມັດຕິ ມັນລຸກໜີໄປແລ້ວ. ປະມານ 30 ແມັດນີ້ກໍບໍ່ ສູງໃຫຍ່. ເສຍງມາກເລີຍ. ມຸດໄປເລີຍ. ມາ. ເລັກມາ. ມັນກໍເປັນໂຖງໃຫຍ່ແບບນີ້ແຫຼະ. ມັນເປັນໂຖງໃຫຍ່ນີ້ ແລ້ວໄປໄຫນຕໍ່ທີນີ້? ໄປກ່ອນເລີຍ ໄປໂຖງໃຫຍ່ເລີຍ. ປະມານຢູ່ 30 ແມັດຕິ ມັນລຸກໜີໄປແລ້ວ. ປະມານ 30 ແມັດນີ້ກໍບໍ່ ສູງໃຫຍ່. ເສຍງມາກເລີຍ. ມຸດໄປເລີຍ. ມາ. ເລັກມາ. ຄວາມຍາກລຳບາກມັນຂຶ້ນຢູ່ກັບຝົນຄັບ ຕອນນີ້ຝົນໄດ້ຕົກລົງມາເພີ່ມນະຄັບ ພໍຝົນຕົກລົງມາເພີ່ມ ລະດັບນ້ຳໃນຖ້ຳກໍເພີ່ມຂຶ້ນນະຄັບ ຕອນທີ່ເຮົາລົງໄປນະ ພີ່ຊານະ ກໍທີ່ຕ້ອງຖອຍອອກມາ ເພາະວ່າລະດັບນ້ຳຂຶ້ນນະຄັບ ພາຍໃນຖ້ຳຂຶ້ນ ເຮົາເລີຍຕ້ອງຂໍຖອນຕົວອອກມາກ່ອນນະຄັບ ຕອນນີ້ຝົນຕົກລົງມານະຄັບ ແລ້ວກໍຄວາມຍາກຢ່າງໜຶ່ງຄື ເຮົາໄມ່ສາມາດລົງຈາກເຂົາໄປທີ່ພັກໄດ້ນະຄັບ ເຮົາໄມ່ໄດ້ໄປທີ່ພັກ ເພາະວ່າພຸ່ງນີ້ເຊົ້າເຮົາຕ້ອງຂຶ້ນມາອີກ ໄລຍະທາງຂຶ້ນເຂົາ 4 ໂລເຖິງ 5 ໂລ ທຳໃຫ້ເຮົາລ້ານະຄັບ ເຮົາກໍເລີຍຕັດສິນໃຈນອນທີ່ຈຸດເກີດເຫດເລີຍນະຄັບ ຫຼືວ່າສະຖານທີ່ທີ່ໜ້າງານເລີຍນະຄັບ ມັນກໍເລີຍເລື່ອງການກິນເອີຍ ການນອນເອີຍນະຄັບ ມັນກໍຈະເປັນສະພາບນີ້ ແລ້ວກໍຄວາມຍາກຂອງໜ້າງານກໍຄືລະດັບຝົນຕົກກໍຄືຈະທຳໃຫ້ເພີ່ມລະດັບນ້ຳພາຍໃນຖ້ຳ ໃຫ້ດູບັນຍາກາດຕອນນີ້ນະຄັບ ນີ້ ເປັນໄງ ສະຖານະການແບບນີ້ເປັນໄງ? ອຳຫົດ. ຢາກກິນຊາບູອະ ປະເທດໄທສົ່ງຊາບູມາໜ່ອຍ ແລ້ວນີ້ ອັນນີ້ມັນໄມ່ໃຊ່ຜ້າໃບ ມັນຄືໄອ້ກະສອບ ຜ້າກະສອບເນີ້ຍ ຝົນແມ່ງຮົ່ວເລີຍເນີ້ຍ ມັນກໍປຽກ ປະມານນີ້ຄັບທຸກຄົນ. ຂໍອີກຄຳ ຂໍສາມຄຳສຳລັບງານນີ້. ເຮົາດີໄດ້ບຸນ ທາງແມ່ງບົນເດີພີ່ ຮຽບຮ້ອຍແລ້ວ ເອົາໂທລະສັບໄປເດ້ 17 Pro Max ພັງ ໄມ່ເປັນໄລ ອັນນີ້ມັນໄດ້ກີ່ເມັດ ສະຫຼຸບໄປເຂົ້າໄປກີ່ເມັດແລ້ວພີ່? ຕົວນີ້ມັນເປັນຊ່ວງຂາ ຕົວນີ້ມັນເປັນໂພງ ເຮົາດີໄດ້ບຸນ ທາງແມ່ງບົນເດີພີ່ ຮຽບ ຮຽບຮ້ອຍແລ້ວ ເອົາໂທລະສັບໄປດ້ວຍ 17 Pro Max ຕົວນ້ອງເຮົາ ນີ້ຂຶ້ນມາເຖິງບົນພູເຂົາກີ່ໂມງນະ? ກີ່ໂມງແລ້ວນະ? 4 ທຸ່ມເຄິ່ງ 4 ທຸ່ມເຄິ່ງ ດູ ກັນຫັນຫຼັງມາດູ ດູ ຫົກລົ້ມຄຸກຄານ ສະໄລມາແລ້ວ ຫັນຫຼັງມາທັງຕົວເດ້ ຕົວນ້ອງມັນ ເດືອດໃຈມັນເປັນໄງ? ໂອ້ ແນ່ນອນນະ ຍອດຄັບ ຫົກລົ້ມລຸກຄຸກຄານ ເພາະວ່າທາງມາ ທາງທີ່ປີນເຂົາຂຶ້ນມາ ມັນດ້ວຍຝົນຕົກດ້ວຍອະໄລດ້ວຍນະຄັບ ນີ້ຄັບ ຄືນນີ້ເຮົາກໍ ນີ້ຄັບ ປັກຫຼັກນອນກັນທີ່ຖານນະຄັບ ກໍດ້ານໜ້າເຮົາ ຂ້າງລ່າງນີ້ກໍເປັນ